ኦሪት ዘዳግም ምዕራፍ 1። ዝንቱ ውእቱ ነገር ዘነገሮሙ ሙሴ ለኵሉ እስራኤል በማዕዶተ ዮርዳኖስ በመንገለ ዐረቢሃ በኀበ ባሕረ ኤርትራ በማእከለ ፋራን ወጦፌል ወሉባን ወአውሎን ወዘኪሪስያ በዐሡር መዋዕል እምኮሬብ በፍኖተ ደብረ ሴይር እስከ ቃዴስ በርኔ። ወኮነ አመ 40 ዓም አመ 12 ወርኅ አመ ሠርቀ ወርኅ ነገሮሙ ሙሴ ለኵሉ ደቂቀ እስራኤል ኵሎ ዘአዘዞ እግዚአብሔር ይንግሮሙ እምድኅረ ቀተልዎ ለሴዎን ንጉሠ አሞሬዎን ዘይነብር ውስተ ሐሴቦን ወለዐግ ንጉሠ ባሳን ዘይነብር ውስተ አስጣሮት ወኤንድራይን በማዕዶተ ዮርዳኖስ ውስተ ምድረ ሞአብ። ወአኀዘ ሙሴ ይንግር ዘንተ ሕገ ወይቤ፦ እግዚአብሔር አምላክነ ነገረነ በኮሬብ ወይቤለነ፦ አከለክሙ ኀዲሮቱ ውስተ ዝንቱ ደብር። ተንሥኡ እንከ ወሑሩ ወባኡ ውስተ ደብረ አሞሬዎን ወውስተ ኵሉ ማኅደረ አራባ ወውስተ ኵሉ ደብሩ ወውስተ ኵሉ ገዳሙ ወውስተ ሊባ ወውስተ ጰራልያ ዘምድረ ከነአን ወአንጢሊባኖን እስከ ፈለግ ዐቢይ ፈለገ ኤፍራጥስ። ናሁ ወሀብኩክሙ ይእተ ምድረ እንተ መሐልኩ ለአበዊክሙ ቅድሜክሙ ለአብርሃም ወለይስሐቅ ወለያዕቆብ ከመ አሀቦሙ ሎሙ ወለዘርኦሙ እምድኅሬሆሙ ምድረ እንተ ትውሕዝ ሐሊበ ወመዓረ። ወእቤለክሙ በውእቱ መዋዕል እንዘ እብል ኢይክል ባሕቲትየ ከሂሎተክሙ እስመ አብዝኀነ እግዚአብሔር አምላክነ ወናሁ ብዙኃን አንትሙ ዮም ከመ ከዋክብተ ሰማይ። ወያብዝኅክሙ እግዚአብሔር አምላኮሙ ለአበዊነ ምዕልፊተ ወይባርክሙ በከመ ይቤለክሙ። ወእፎ እክል ባሕቲትየ ጻማክሙ ወስራሐክሙ ወተባህሎተክሙ። አምጽኡ ለክሙ ዕደወ ጠቢባነ ወለባውያነ ወማእምራነ እምነገድክሙ ወእሠይሞሙ ለክሙ መሳፍንቲክሙ ወአውሣእክሙኒ። ወትቤሉኒ ሠናይ ዝንቱ ቃል ወትቤሉኒ ግበር ከማሁ። ወነሣእኩ እምውስቴትክሙ ዕደወ ጠቢባነ ወማእምራነ ወለባውያነ ወሤምክዎሙ ላዕሌክሙ ይኩኑክሙ መላእክተ 10 ወመላእክተ 100 ወመላእክተ 50 ወመላእክተ 10 ወጸሐፍቶሙ ለመኳንንቲክሙ። ወእቤለክሙ በውእቱ መዋዕል ስምዑ ማእከለ አኀዊክሙ ወማእከለ ግዩር ወማእከለ ብእሲ ወእኁሁ ወአግብኡ ፍትሐ በጽድቅ ወኢትንሥኡ ገጸ በፍትሕ ኢለንዑስ ወኢለዐቢይ። ወኰንኑ በጽድቅ ወኢትንሥኡ ገጸ ብእሲ እስመ ፍትሕ ዘእግዚአብሔር ውእቱ። ወለእመቦ ዘዐጸበክሙ ነገር ተዐርጉ ኀቤየ ወእሰምዖ። ወአዘዝኩክሙ በውእቱ መዋዕል ኵሎ ቃለ ዘትገብሩ። ወግዕዝነ እምኮሬብ ወሖርነ ኵሎ ዝክተ ገዳመ ዐቢየ ወግሩመ ዘርኢክሙ በፍኖተ ደብረ አሞሬዎን በከመ አዘዘነ እግዚአብሔር አምላክነ። ወበጻሕነ እስከ ቃዴስ በርኔ። ወነገርኩክሙ በውእቱ መዋዕል ወእቤለክሙ ብጽሑ እስከ ደብረ አሞሬዎን ዘይሁበክሙ እግዚአብሔር አምላክክሙ። ወናሁ ርእዩ ከመ ወሀበክሙ እግዚአብሔር አምላክክሙ ይእተ ምድረ ቅድመ ገጽክሙ። ዕርጉ እንከ ወተዋረስዋ በከመ ይቤሎሙ እግዚአብሔር አምላኮሙ ለአበዊነ። ኢትፍርሁ ወኢትደንግፁ። ወእምዝ መጻእክሙ ኵልክሙ ኀቤየ ወትቤሉኒ ንፈኑ ዕደወ ቅድሜነ ይርአይዋ ለይእቲ ምድር ለነ ወይዜንዉነ ዜናሃ ለይእቲ ፍኖት እንተ ሀለወነ ንዕርግ ውስቴታ ወለአህጉርኒ እለ ሀለወነ ንባእ ውስቴቶን። ወአደመኒ ውእቱ ነገር ወነሣእኩ እምውስቴትክሙ 12 ዕደወ በበአሐዱ ብእሲ እምነገድ። ወሖሩ ወዐርጉ ውስተ ደብር ወበጽሑ ውስተ ቈላተ ዐጽቅ ወርእይዋ ወነሥኡ ምስሌሆሙ እምፍሬሃ ለይእቲ ምድር ወአምጽኡ ኀቤነ ወንቤ፦ ሠናይት ምድር ዘይሁበነ እግዚአብሔር አምላክነ። ወአበይክሙ ዐሪገ ወክሕድክሙ ቃለ እግዚአብሔር አምላክክሙ ወአንጐርጐርክሙ በውስተ ተዓይኒክሙ። ወትቤሉ፦ እስመ ይጸልአነ እግዚአብሔር አውፅአነ እምድረ ግብፅ ከመ ያግብአነ ውስተ እዴሆሙ ለአሞሬዎን ወከመ ይሥርወነ። አይቴ እንከ ነዐርግ ንሕነ? ወባሕቱ አኃዊክሙ አክሐድዎ ለልብክሙ ወይቤሉክሙ፦ ዐቢይ ሕዝብ ወብዙኅ ወይጸንዑ እምኔክሙ ወአህጉሪሆሙኒ ዐበይት ወቦቶን ጥቅም ዘይበጽሕ እስከ ሰማይ ወርኢነ በህየ ደቂቆሙ ለእለ ያርኅብ። ወእቤለክሙ ኢትፍርሁ ወኢትደንግፁ እምኔሆሙ፣ እግዚአብሔር አምላክክሙ ውእቱ ይጸብእ ለክሙ ምስሌክሙ ወውእቱ የሐውር ቅድመ ገጽክሙ በከመ ኵሉ ዘገብረ ለክሙ በምድረ ግብፅ ወበውስተ ዝንቱ ገዳም ዘርኢክሙ። በከመ ሴሰየክሙ እግዚአብሔር አምላክክሙ በከመ ይሴሲ ብእሲ ውሉዶ በኵሉ ፍኖት እንተ ሖርክሙ እስከ በጻሕክሙ ውስተ ዝንቱ መካን። ወኢአመንክምዎ በዝንቱ ቃል ለእግዚአብሔር አምላክክሙ ዘየሐውር ቅድሜክሙ ውስተ ፍኖት ከመ ይሕረይ ለክሙ መካነ ወይምራሕክሙ ሌሊተ በእሳት ከመ ያርኢክሙ ፍኖተ ዘተሐውሩ ባቲ መዓልተኒ በደመና። ወሰምዐ እግዚአብሔር ቃለ ነገርክሙ ወተምዐ ወመሐለ ወይቤ ከመ ኢይሬእይዋ እሉ ዕደው ለይእቲ ምድር ቡርክት ዘመሐልኩ ለአበዊክሙ ዘእንበለ ካሌብ ወልደ ዮፎኒ ወውእቱ ይሬእያ። ወሎቱ እሁባ ለይእቲ ምድር እንተ ውስቴታ ዐርገ ወለደቂቁ እስመ ኀበ እግዚአብሔር ውእቱ ልቡ። ወኪያየኒ ተምዐኒ እግዚአብሔር በእንቲአክሙ ወይቤለኒ አንተኒ ኢትበውእ ህየ እስመ ኢያሱ ወልደ ነዌ ዘይቀውም ቅድሜከ ውእቱ ዘይበውእ ህየ። ኪያሁ አጽንዖ ወውእቱ ያወርሶሙ ይእተ ምድረ ለእስራኤል። ወደቂቅክሙ እለ ትቤሉ ይፄወዉ ወኵሉ ሕፃን ንኡስ ዘኢየአምር ዮም ሠናይተ ወእኪተ እሙንቱ ይበውኡ ህየ ወሎሙ እሁባ ወእሙንቱ ይወርስዋ። ወአንትሙሰ ተመየጡ ወገዐዙ ውስተ ገዳም ፍኖተ ባሕረ ኤርትራ። ወአውሣእክሙኒ ወትቤሉኒ አበስነ ቅድመ እግዚአብሔር አምላክነ ነዐርግ ንሕነ ወንትቃተል ወንገብር ኵሎ በከመ አዘዘነ እግዚአብሔር አምላክነ። ወነሣእክሙ ብእሲ ብእሲ ንዋየ ሐቅልክሙ ወዐረግሙ ውስተ ደብር። ወይቤለኒ እግዚአብሔር በሎሙ ኢትዕርጉአ ወኢትትቃተሉአ እስመ ኢሀለውኩአ ምስሌክሙአ ከመ ኢትትቀጥቀጡአ ቅድመአ ፀርክሙአ። ወነገርኩክሙ ወኢሰማዕክሙኒ ወተዐወርክሙ ቃለ እግዚአብሔር ወተኀየልክሙ ወዐረግሙ ውስተ ደብር። ወወፅኡ አሞሬዎን እለ ይነብሩ ውስተ ውእቱ ደብር ወተቀበሉክሙ ወአንትዑክሙ ወሰደዱክሙ ወነደፉክሙ ከመ ንህብ ወወግኡክሙ እምሴይር እስከ ሔርማ። ወነበርክሙ ወበከይክሙ ቅድመ እግዚአብሔር ወኢሰምዐክሙ ቃለክሙ ወኢነጸረክሙ። ወነበርክሙ ውስተ ቃዴስ ብዙኀ መዋዕለ አምጣነ ነበርክሙ ቀዲሙ።